ဆန်ချောက်နေသောမုလဆန်း22ရက်2014ခုနှစ်နိုဝင်ဘာလ3ရက်စကိုင်းတိုင်းဒေသကြီးစကိုင်းမြို့မှာဒုဗရာကြောင်းတိုက်တဒနာနာကြောင်းဆောင်၌အစီအစဉ်ကျင်းပပြုလို့အပ်သည်မန္တလေးမြို့52လမ်းရံမြို့လို့ရည်နေကြောင်းတကဦးတိုင်ညွန့်ကြောင်းမှတော်မြင့်မြင့်တိန်ကြီးမမမာကြီး သာမောင်ပြည့်စုံဖြိုးညွတ်မောင်သူရိန်ဖြိုးညွတ်သမီးပါရဏဖြိုးလျံဤသာစုတို့ဤတရဏနာကျောင်းဆောင်ကျောင်းလွတ်ရေစက်ချအလှူတော်မင်္ဂလာအခမ်းအနားအနုမောဒနာတရားကုသိုလ်ကောင်းမှုလှုပ်တိုင်းလှုပ်တိုင်းမြတ်စွာဘုရားရဲ့အလှူတော်ကြောင့်ရှင်ဦးစွာ ဘုသူရှင်များနဲ့သူတော်ရှင်များအားလုံးစုပေါင်းပြီးတရဏဂုံသုံးပါးနဲ့တကွာအာပါတိလာကိုထပ်မံခံယူဆောက်တည်ခြင်းအဖြစ်မိမိတို့တဏ္ဍာမှာပြင်ဆင်မှုပြုလုပ်ဥပမာဘာနဲ့တူတော့ဆိုရင်ဝဲနေပေါ်တဲ့အခမ်းအနားကိုတက်တော့မယ်ဟိုချိုဖီလေးဝဆန်းဆင်ရင်ပြီးတော့မှအခမ်းအနားကိုသွားတယ်လို့ပဲနှစ်သာရရှိလာတဲ့ အပေါ်ယံပြင်ဆင်မှုတာမဟုတ်ဘဲနဲ့အနိတ္တရာရှိလာတဲ့ကာယကံမှုဝစီကံမှုဆိုတာပြင်ဆင်မှုကိုပြုလုပ်တဲ့အနေနဲ့တရဏဂုံနဲ့သီလနဲ့စောင့်တည်ပြီးတော့မိမိတဏ္ဍာမှာစိတ်ပိုင်းဆိုင်ရာတန်ရှင်းအောင်လေရှင်းဥစွာပြုလုပ်လိုက်တာဖြစ်တယ်။ဒါကြောင့်မို့ကုသိုလ်ကောင်းမှုလုပ်တိုင်းလုပ်တိုင်းတရဏဂုံနဲ့၅ပါးသီလကိုပြန်ပြီးစောင့်တည်ကြရဲဆိုတာအကြောင်းမဲ့လိုရိုးလုံးစဉ
ရှိရှိသောဆရာတော်ကြီးများသူတော်ကောင်းကြီးများကချက်မှတ်ထားတဲ့နန်းစဉ်တိုင်းလောက်ကြတာဖြစ်တယ်။ဘုရားလောင်းတော်ဒီယုံပညာရှိသတ္တကပဏိတဇတ်သူတို့ကောင်းကိုလှုပ်တော့မယ်ဒါနကုသိုလ်လှုပ်တော့မယ်ဆိုတဲ့ကောင်သူရဲ့သီလကိုဆင်ញင်လိုက်တယ်ဆင်ញင်လိုက်ပြီးတော့မှဒါနကောင်းမှုလှုပ်တယ်သီလေပဋိဌာယဒါနမဟာဖလံကိုချင်းသီလပေါ်မှာတည်ပြီးတော့လှူတဲ့အလှူကပို့ပြီးတော့အကျိုးများတယ်ပို့ပြီးတော့အကျိုးရှိအောင်ကောင်းကျိုးချမ်းသာတွေပေးတာဖြစ်တော့လဲပို့ပြီးတော့အကျိုးရှိအောင်လုပ်တယ်။အယောင်းဝယ်လုပ်တယ်လို့ပဲသူတို့ကောင်းမှုလုပ်တဲ့အခါမှာလဲပို့ပြီးတော့ကောင်းကျိုးချမ်းသာတွေရအောင်လုပ်ပုံလုံးကြီးကအရေးကြီးတယ်ပေါ့။စီးပွားလုပ်တဲ့အခါမှာလဲပဲပို့ပြီးတော့အကျိုးမြတ်ရအောင်ဆိုပြီးတော့လူတွေဟာစွမ်းဆောင်မှုပြုကြ။ပြင်ဆင်ကြတယ်။ပို့ပြီးတော့များများများရအောင်ကြိုးစားကြ။အဲ့ဒီကြိုးစားတယ်လို့ပဲဘုသူကောင်းမှုလုပ်တဲ့အခါမှာအကျိုးအမြတ်များများရောက်လုပ်တဲ့နည်းလို့ဒီလိုမှတ်ထားပါเนาะဒါကြောင့်မို့တရဏဂုံသီလကိုရှေးဥစွာဆောက်တည်လိုက်ဒါကဘုသူရှင်ဒီဘက်ကရှေးဥစွာပြင်ဆင်တဲ့နည်းတခါယဟန်တန်ဃာတွေဘက်ကနေပြီးတော့အလူခံမဲ့ပုဂ္ဂိုလ်တွေကလည်းပဲထို့တူပဲပြင်ဆင်ရဗာနဲ့ပြင်ဆင်တော့ဆိုမေတ္တာပို့ပြီးအလူခံတာဟာလူခံပုဂ္ဂိုလ်တွေအလှူရှင်တွေအတွက်ကောင်းကျိုးချမ်းသာပို့ပြီးဖြစ်ထွန်းစေ။ဒါကြောင့်မို့မေတ္တာဘာဝနာပွားပြီးမှအလှူခံတဲ့အနေအားဖြင့်မေတ္တာတို့ပြိတ္တရာတို့ကိုလည်းရှေးဥစွာရွတ်ပွားကြ။အကြောင်းမဲ့ပရေရွတ်တာမဟုတ်ဘူးနော်။မေတ္တာဘာဝနာပွားဖို့။တခါတရံကျတော့ဒီအစီအစဉ် procedure ပေါ့လေ။ဒါလေးကိုအမှတ်တမဲ့လုပ်ပြီးတော့အလူဝတ္ထုတွေရင်ကပ်ပြီးပြိတ်နောက်မှရွတ်တာတွေလည်းရှိတယ်။အမှန်ကတော့ငါးပါးသီလခံယူခြင်းဖြင့်လူရှင်များပြင်ဆင်တယ်။မေတ္တာဘာဝနာပွားခြင်းဖြင့်အလူကပုဂ္ဂိုလ်တွေကပြင်ဆင်တယ်။ဒီနှစ်ခုလုပ်ပြီးတော့မှဓာတဘဝတ္ထုဆက်ကလူတန်းနာတို့တရားနာတာတို့ရေဆက်ချတာတို့ဆိုတာလုပ်ရ။ဒါမှအစီအစဉ်ကြတယ်ပေါ့နော်။အဲ့ဒါလို့မသိဘူးဆိုရင်အစီအစဉ်ဆွဲတာမှားယွင်းတတ်တယ်မယွတ်တယ်ဒါကမေတ္တာမအစီအစဉ်ကြတဲ့နည်းနဲ့တော့
นอุณหภูมิเป็นเช่นมุได้กาเวกับเป็นเช่นมุได้กาก้าลุสุเรลูกันบุกุริเวกับเป็นเช่นมุที่นักคุณจะลงลงไหลมาที่มีดูดเลวอะไรคุณตัวกังวลเยอะจิ๋วฮะโอวิโรเพิ่มเชื่อในเนี่ยจิ๋วมีอะไรอย่างเนี่ยจิ๋วรู้ดีพิเศษรู้จริงดีพิเศษไม่รู้จริงดีพิเศษคุณตัวกังวลเยอะจิ๋วเจสุสุระหรอก ก็แต่นั้นมายาวละมาเว็บเช่นบาปเลยรู้สึกที่กูดูสิ่งที่ฮะกูอยากยินเนี่ยนั่นเราเนี่ยมายาวละวิดาเช่นยินเนี่ยนั่นเราเนี่ยยาวละเลยยาวดูฮะซาไลเดซาลูเวซาไลเดซาฮะจะมาเยี่ยดจูบิวเรซาสุยจะมาเยี่ยดจูบิวตัวมาเลยจูบมาบิวเรซาสุลูเชนเลยจะมาเยี่ยดที่ใครมือพิเศษมาชุดเวกูยินเนี่ยเราเนี่ยพิเศษตัวเลย ก้าวมือมาก้าวมือสุดาเยอะสิเด็กก้าวมือเรื่อยๆเนี่ยพี่พอตัวเลยสิเจเนมายาวตัวละสาไลต์ลูกเวยาวตัวเอรียาวตัวเลยฮะยาวเจ้าตัวมาโมหูกูเย่เจเนนั่นเราเนี่ยกูเกิดจากอะไรเป็นองค์นอกเทปเนาะองค์นอกเทปยาวตัววิยาวตัวลูกสิเจเนวิธีมาตัวเนี่ยพี่เอาไม่สิสิดาตันเนี่ยดิสิพิเศษเนี่ยมาเว้นตัว ชื่อเส้นตะกุเรียกตัวเองออนไลน์ชื่อตัวอะไรบ้างไลน์เว้นตัวเองเอริไลน์เนี่ยยกตัวลูกชิ้นตัวเปล่าตัวไลน์ย้อนมาเสร็จไปแล้วเบจิ้งเพื่อนเพื่อนว่าเว้นละมาวันนี้ลูทาร์เรลูเรียเนี่ยเป็นอาจารย์เราพ้นจีเลยเว้ยลูนี่ได้สอบยังไงมาแล้วนี่เดจิเลยยังไงอุมาวันโอ้โหว่ามาที่กูต้องการว่าสิ่งที่มันสวยตัวเองออนไลน์ชื่อตัว ตอนนี้ฉันอะไรอยู่ปีไหนมาเช่นเดียวแต่เส้นเดียมาแต่ยังไม่ยาวค่ะซาไลเดซาดีกุยตาเรยาวตาเรค่ะขณะกุยไอ้ยังกี่ฟิวมูเรอุปเชสีเรจำมามูเรอุปเชสีเรสุราลูเวคุดูกามูสุเรตบาวาเดียมีมีรู้ยินเนี่ยนั่นลงเนี่ยมาเชลัยจานเนี่ยจะใจเนี่ยที่กุดูเย่จูเจซูรีฮะที่มีมีที่จูเจซูรีฮะ อีเสียนาพี่อยากขนาดมาตัดดีดีผู้เสียตัวไปแล้วเบบว่ายาวๆตู้เย็นส่วนใหญ่ตัดดีดีอยากแต่จะบอกที่เราส่วนใหญ่ตัดดีดียาวไปใครก็รู้สุดเลยลูกันดูดีไปก็เลยเป็นเสียเลยลูกันบุกุรีไปก็เลยไม่ได้มาอุณหภูมิเยอะแล้วส่วนใหญ่ก็เรื่องอ่ะไม่ได้มาอุณหภูมิไปแล้วลูกันบุกุรี ดูแลในปกติด้วยโจมยาสอบเช็ดทอนเนื้อจะแพ้กูเจ้าตอนเลยลูกันปกติเป็นเลยยาสอบยาฮอร์เอ๊ะมิดาบ่าวนะปวารีรอลูกันรู้สิ่งอะไรก็ลูกันยังยาวูเลยอ่ะโมกันรัฐไปนำบุญสติการมาเรียนดูเรื่องโจมเอชินีตั้งบุญมิสิและขยันรำยมโมกันเนี่ยโจชิชิ แล้วขนาดมีพี่ตัวเลยดูดามาดามูชีตัวเลยลูกันบุกุรีเป็นอะไรดามูชีตัวลูกันได้ตัวเลยสวัสดิ์อาหูเนียวปาหูเนียวเด็กินเนียวอินทรีย์กระเนียวสุเรศกายติมาปาตุลเวลูกันได้ตัวเลยไม่ได้บ่าวนะบ่าวอะไรกันเนี่ยลูกันไหนเนี่ยยี่เช่นนี้ยากมากเลยที่ลูกสุรับเนาะอาจารย์บุมิดาบ่าวนะบ่าว ยศพี่เล่นที่ดูข้างกันแล้วว่านารวินที่ที่ยืนยีโรนารวินที่ที่ยืนนั่นเองก็ตู้ดัดดาลูกคนเลยตู้ยืนยีโรก็ตู้บูตีลูกคนเสร็จแล้วเจ้าหน้าที่ก็สอนลูกเด็กที่เด็กข้ามาแล้วสอบยากเจ้าอิสระชัดยาฮอร์เอริตยาเวมัดยานาบีโรยีโรเจ็ดตู้บูดาตู้เจตู้บูตีตู้เจฮะที่ จุดยาตัวบีโร่ตาดนาบังเวียนบีโร่ยังไม่เสร็จวะเจ้าเนี่ยจะชาวเวียนบีดันเนี่ยยี่ติงอาวุธตัวทุบดีสูบีโร่ตาดนาเรามาเชิญชาเลยเราจะเรายังดาร์บาบเชิญละทุมาทุชาเลยยี่เจนนักกูจะชาอย่างดาร์ีเนี่ยมันดูเวเนทุชาเลยยี่เจนนักกูสิทุชาเลยยี่เจนนักกูว่าบารอสุยจะคู่กะ แต่ยาฮอบิสุยสภาวะแต่ยาหัวใจยืนยงบีโร่ฮอร์เร
ปกโกก็เบรมัยญีญ์ญ์มีတော့မဟုတ်ဘူးတဲ့။ဘာဝတရားဟောလဲ။သဘာဝလောဘရှိတယ်လူဟာယုံပါတယ်လို့မဟုတ်ဘူး။လောဘသည်ယုံပါတယ်လို့ဟောတာ။ပုဂ္ဂိုလ်နဲ့ဆက်ဆက်ပြီးမဟုတ်ဘူးလို့ပြောတာ။နော်။လောဘရှိသူဒေါသကြီးသူမောဟကြီးသူဟာအောက်တန်းကြတယ်လို့ဒီလိုမဟုတ်ဘူး။လောဘသည်ဒေါသသည်မောဟသည်အောက်တန်းနောက်တန်းကိုကြာစေတတ်တယ်ဒီလိုပဲဟောတယ်။ ปกโกเนี่ยเสร็จสับปิปกละเดชานะหลอกขอได้ปกโกอุติปิขอได้เวทนาမျိုးเบร้อมมาไม่ห้อมกูเด้ยัสสะพะยาตองยัมมายังคาปกโกอุติขอราชื่อเด้ฌานทุพพุติยะตุติยะฮ้อบิเสยเบร้อมมาปกโกไม่ต้องละกูเนาะปกโกเบร้อมมาแท้ไม่เปียวกูไม่ก้องเนี่ยเตียะเสยไม่ก้องเนี่ยเตียะก็ไปเปียวเด้ก้องเนี่ยเตียะเสยก้องเนี่ยเตียะก็เปียวเด้เอ้โลภะโสราโสเด้โทสะโสราโสเด้ โมหะโสราโสเรมานะฤอิตตาฤมิสสิยาฤดีเตียฤก็เตียโสฤเวดูฤดุขะเปนีราตูรุเวลุดีโลเวฮ้อเดก้องน่ะฤฮ้อเดคาจ่อรอะโลภะโสเรกุโตเตียอะโทสะโสเรกุโตเตียอะโมหะโสเรกุโตเตียเมตตากรุณามุฤดาอุเบกขาโสเรเปมะโสเตียดีเตียฤหาลุโลกะมาอโจปิゅเรเตียฤဖြစ်ပြီးဘဝကြီးကိုငြင်းညံ့တာယာမှုကိုဖြစ်စင်တိုင်းနဲ့ ဟောလို့တရားကိုပဲဥတည်ပြီးတော့ဟောတာဓမ္မဒိဋ္ဌာနလို့ခေါ်တယ်နော်တရားကိုဥတည်ချက်ထားပြီးတရားပေါ်မှာမတည်ပြီးဟောတဲ့အဲ့ဒီတရားမျိုးသာဟောတာဘယ်တော့မှလူကိုဆိုးတယ်လို့မပြောဘူးလူကိုကောင်းတယ်လို့လည်းမပြောဘူးဆိုးတယ်လို့လည်းမပြောဘူးနှစ်ခုလုံးကိုရှောင်ရှားပြီးတော့တရားဓမ္မကိုသာလဲအဆိုးနဲ့အကောင်ခွဲခြားဟောကြတာဟာဒါသူ့ရဲ့မူဝါဒအဲ့ဒါလို့ဟောသည့်အတွက်ကြောင့် သစ္စာဗျာကိုယ်တိုင်ကချီးကျူးရတယ်အာရဏဝိဟာရီတဲ့ကိလေသာတွေကင်းကင်းရှင်းရှင်းနေတယ်အပြစ်ကင်းကင်းရှင်းရှင်းနေတယ်ဆိုတဲ့အဓိပ္ပာယ်ဟုတ်ဘယ်သူပေါ်မှာပြောမယ်ဆိုရင်ရဟန္တာပဲဖြစ်စေလောဘကြီးတဲ့လူမကောင်းဘူးဆိုရင်လောဘကြီးတဲ့လူတွေကိုပုတ်ခတ်ပြောဆိုရရောက်တာပေါ့နော်အဲ့ဒါလူမပြောဘူးလောဘမကောင်းဘူးပဲပြောလိုက်ဒါကြောင့်မို့လို့သူများကိုထိခိုက်စေတတ်တဲ့စကားလုံးမျိုးကိုမ
Eri tu budi. Narwin tadi ya ni. Tu ya sob jaga tu cara. Di cuci miao samu tu laut. Elu tu cum. Nada tu tu cum muka lah. Tua. Awe lukan lukan. Bila bobi mac lukan ni si. Yurai songan tu ada solusi. Soya ni le cima bila bobi. Song la lau ne cima bila bobi. Song lau bi le cima le bila bobi. เมตตาบ่ปูเว้เนี่ยพาอลูวุฒุมามะคันมูดูได้ปกติจำมาจาวาสิชำนาจาวาสิสวยเมตตาภาวนาปွားปีมาตุบะดูได้ลุคันเนี่ยถ้าจังหวะลุตุโกญัสสวะพะยาแกขิเนยะสวยเลยคงดูเนี่ยชิมยอกแกขิเนยะแกงโกญัตตออลูวุฒีตันตองตะบิดูได้อลูမျိုးโจติยะฤพึ่งโจสีได้ลุ ဒီတန်တောင်းတာတဲ့လူတွေအလူမျိုးတွေကိုလည်းအလူခံတတ်သူဖြစ်ပါပေတယ်လို့ရသော်ပြချင်အဲ့တော့တခြားနည်းနဲ့ရောမဖြစ်ဘူးလားလို့ဆိုဖြစ်ပါဒါသူ့ရဲ့ထူးခြားချက်တခြားပုဂ္ဂိုလ်တွေကြတော့မေတ္တာဘာဝနာပွားပြစ်ချင်မှလဲပွားပြစ်မယ်ဆိုပါစို့ရှင်မဂတ်တဘာတို့ကြတော့ဓမ္မဘက်ကထားပြီးတော့အလူခန္ဓာမျိုးဓိရောဓမ္မဘက်ဝင်စားပြီးလူခန္ဓာမျိုးရှင်သာရိပုတ္တရာတို့ရှင်မောဂ္ဂလန်တို့ဓမ
ကာသမာဘကထပြီးလူကံနဲ့ယမယံခတိတိုင်းသွားပြီးတော့ဆုံးခံတယ်။ဒါမျိုးပုံမှန်တော့ဟုတ်မယ်မထင်ဘူး။ရှင်သူဗုဒ္ဓကပုံမှန်လောက်တာ။အလူကံကြီးဆိုလို့ရှိရင်မေတ္တာဘာဝနာပွားလိုက်တယ်။ဒီလိုဆိုလို့ရတယ်။အိမ်ရှိမှမေတ္တာပွားပြီးတော့ဆွံ့ရတယ်။ဒါလူတွေအချိန်မှလည်းမေတ္တာပွားနေတယ်။လူပြီးသွားတဲ့အချိန်မှလည်းမေတ္တာဘာဝနာပွားတယ်ဆိုတော့သူရဲ့ကျင့်ထုံးဟာ ပုံမှန်လုပ်ပြီးတော့၄၀ကျင့်ထုံးတာဖြစ်တော့ကြာထူးခြားတဲ့ဒီတဲ့ဘွယ်သူကိုရရှိတယ်လို့ဒီလိုဆိုတယ်။အဲဒါကိုသံဃာမုနာယူပြီးတော့ရသော်ပြားရဲ့ဒေသနာတော်အဆုံးမတွေရအခုလိုဒါနကောင်းမှုလုတ်တိုင်းလုတ်တိုင်းဒီလားဆောင်တိကြရတယ်။ပြိမေတ္တာဘာဝနာကမ္မထံပွားများအားထုတ်ကြ။ပြည့်ရတယ်လို့ဆိုတဲ့အထဲမှာရစ်တယ်ဆိုတဲ့အထဲမှာအာယုံပြုတ်ပြီးတော့ရွတ်လို့ရှိရင်မေတ္တာပွားပြီးသားကိစ
ကလေးမေတ္တာပွားထားတော့ဆိုတော့ဒီထဲမှာမေတ္တာပွားထားပုံနဲ့သဗ္ဗတတ္တဘဝန္တုဒုက္ခတတ္တဒီပိုင်လေးကိုရွတ်လိုက်တာနဲ့တပြိုင်နက်သရဝအလုံးကိုအာရုံပြုပြီးတော့ဆန္ဒကြပါစေဆိုတဲ့စိတ်ဟာရောက်တယ်အဲ့ဒီစိတ်ဓာတ်လေးကိုမေတ္တာလို့ခေါ်တာနော်သစ္စာကထုတ်တဲ့အတန်ကိုပြောတာကြီးမဟုတ်ဘူးအတွင်းစိတ်ဓာတ်ကသရဝလေးအလုံးဆန္ဒကြပါစေဆိုတာ ဒါပြောပြန်ဒီကုတ်ဘေးထလို့ရွတ်လိုက်တဲ့အခါဒီတယောက်တယောက်မလိန်ညာကြပါစေနဲ့လောကကြီးမှာလူတွေကတယောက်နဲ့တယောက်လိန်ညာနေကြတာတွေများတယ်လေ။ကိုဖြင့်လိန်သွားပြန်ပြီဒီဖြင့်လိန်သွားပြန်ပြီဒါမျိုးတွေဟာရှိတတ်တယ်။အဲ့ဒါလူတုံးနဲ့တူမလိန်ညာကြပါစေနဲ့။နေညက်မညက်တာဒုက္ခမေးစရာတူတော့တစ်ခုတူရောက်တဲ့ဒုက္ခကိုနောက်တူကမလိုလားပါစေနဲ့။ တဦးနဲ့တဦးဒုက္ခရောက်အောင်မလုပ်စေခြင်းကြပါနဲ့ဆိုဟောမေတ္တာပွားနော်မေတ္တာပွားတာလောကမှာလူတွေကတစ်ဖက်သားတဦးတယောက်ဒုက္ခရောက်သွားတာလို့ချင်တဲ့ပုဂ္ဂိုလ်မျိုးတွေကလည်းလောကကြီးမှာရှိတယ်ဒါမှမေတ္တာပွားအောင်နာပွားတာဆုံးပဲချမ်းသာကြပါစေတာမေတ္တာပွားတာမဟုတ်ဘူးအေးတယောက်တယောက်မလိန်ညာကြပါစေနဲ့တယောက်တယောက်မလှည့်စားကြပါစေနဲ့တယောက်တယောက်ဒုက္ခရောက်အောင်မလုပ်ကြပါစေနဲ့ ကိုကြီးဆောင်မကြပါစေမွန်မြတ်တဲ့စိတ်နေသဘောထားတွေမိမိတဏ္ဍာမှာတခဏလေးပဲဖြစ်လိုက်ဖြစ်လိုက်ဒါမေတ္တာလို့ခေါ်မေတ္တာဆိုတာတကယ်အစစ်မှန်ကတော့မနောကံမေတ္တာအဲ့ဒီမနောကံကိုခြေခံပြီးတော့နှုတ်ကထွက်လာတဲ့စကားတန်ပဲမေတ္တာအဲ့ဒီစကားတန်အတိုင်းကုတိလျောက်လောကံဘုရားလည်းပဲမေတ္တာဒါကြောင့်မို့မေတ္တာကိုကာယကမေတ္တာဝစီကမေတ္တာလို့လည်းခေါ်တယ် မနောကမေတ္တာတော့အတွင်းအကျဆုံးပါ။ဒါကြောင့်မို့မေတ္တာဘာဝနာပွားပြီးတော့ဒုက္ခနာဟာမတ္တမကောင်းမြတ်တဲ့အစီအစဉ်တစ်ခုဖြစ်တယ်လို့။အဲ့တော့အကြောင်းတစ်ခါအကြောင်းအမှတွေကသူနေတဲ့အချိန်လေးမှာဒုက္ခတိုင်းကလည်းသီလရှိတယ်။ဒုပစ္စည်းကိုလူခံတဲ့တန်ဃာတွေကလည်းမေတ္တာဘာဝနာပွားထားတယ်။ဧကန်ဒိဋ္ဌဒုလူတဲ့လူဒါနတွေဟာကောင်းကျိုးချမ်းသာရမှာပဲလို့ဆိုတာကိုစိတ်ထဲမှာယုံကြည်ဆ
ဒီကနေ့ဒီနေ့ကျွန်တော်တို့ရဲ့စနစ်တကျလုပ်ရင်အကျိုးအမြတ်ရတယ်ဆိုတာအလုံးသိပြီးသားပဲဒါကြောင့်မို့စနစ်တကျလောကီဆောင်ရွက်ထားတာဘုဒ္ဓနာမှာအရေးကြီးဆုံးကဘာဖြစ်နေဖို့အရေးကြီးဆုံးလဲဒီလူတန်းနဲ့အချင်းအရေးကြီးဆုံးကဝမ်းမြောက်ဝမ်းသာဖြစ်နေမှုပါနံပါတ်1အရေးကြီးတယ်လို့ဆိုဒီဒါနာကောင်းမှုနဲ့ပတ်သက်တဲ့ဝမ်းမြောက်ဝမ်းသာမှုပေါ့ တခြားကိစ္စတွေမိထားလိုက်ဒီဌာနကောင်းမှုနဲ့ပတ်သက်ပြီးတော့ဝမ်းမြောက်ဝမ်းသာမှုပေါ့ဝမ်းမြောက်ဝမ်းသာမှုဆိုတာဒီတစ်ခါမှတင်ဖြစ်ရမှာမဟုတ်ဘူးအလူကိစ္စနဲ့ပတ်သက်လာလို့ရှိရင်ပုပ်ပေဝဒါနာသူမနောဒါနာပုပ်ပေမလူခင်ချွတ်တင်ပြီးတော့လဲဝမ်းသာနေမှုရှိရတယ်ဘယ်လိုဆိုလဲဒါတန်စိတ်တန်ပတာတွေလူနေတဲ့အချိန်အခုလိုအချိန်ခါမျိုးမှာလဲစိတ်ထဲမှာကြည်နူးဝမ်းသာမှုဖြစ်
ဝမ်းမြောက်ဝမ်းသာဖြစ်နေရမယ်ဒါနဲ့ပတ်သက်တာနော်ဒီလူနဲ့ပတ်သက်ပြီး၃ညိမ့်၃ကချင်းကာလပိုင်းအဖြစ်၃မျိုးပေါ့အပိုင်းအနေနဲ့၃မျိုးပြောတာဖြစ်တဲ့အချိန်ကိုပြောတာမဟုတ်ဘူးအပိုင်းအနေနဲ့ဘယ်လူကင်းဖြစ်တာလဲဝမ်းသာတယ်လူနေတော့ဖြစ်တာလဲဝမ်းသာတယ်လူပြီးတဲ့နောက်မှာဖြစ်တာလဲဝမ်းသာတယ်အဲ့တော့ဝမ်းသာပျော်ရွှင်မှုဆိုတာ လူတွေမှာဝမ်းသာပျော်ရွှင်မှုတွေမျိုးမျိုးရှိကြတယ်။ဝဲကြည့်ရင်လည်းဝမ်းသာတာပဲပျော်တာပဲနော်။ဒီဘောက်ရင်လည်းဝမ်းသာမှာပဲပျော်မှာပဲ။ကောင်းကောင်းစားရင်လည်းဝမ်းသာတာပျော်တာပဲ။တကယ်ချင်းပေါင်းသင့်နေတဲ့ဝမ်းသာတာပျော်တာပဲ။ဒါပေမဲ့အဲ့ဒီဝမ်းသာမှုပျော်ရွှင်မှုတွေနဲ့အခုလိုလှူလိုက်တန်းလိုက်ရလို့ဆွန့်လွတ်လိုက်ရတဲ့ဝမ်းသာမှုနဲ့မတူဘူးသူက။လူညီမှုမရှိဘူး။အဲ့
ဝန္တာမှုဆိုတာရှိဖို့လိုတယ်အဲ့ဒီဉာဏ်ဝန္တာမှုအဘိဓမ္မာမှာသောမနတ္တသဟာကုလို့သောမနတ္တသဟာကတဝန္တာခြင်းပိတိနဲ့ရှင်တွဲခြင်းဝန္တာမှုဆိုတဲ့သောမနတ္တဝေဒနာတို့မေတ္တာဉာဏ်မှုပိတိတွေနဲ့ရှင်တွဲပြီးတော့ဖြစ်ပေါ်လာတဲ့ကုသိုလ်တရားလို့ဒီလိုဆိုတာနော်ကုသိုလ်ပြုစဉ်ကံကြိုးမြင်သည့်ဉာဏ်ရှင်ပြီးကတိဟိကုသိုလ်ခေါ်ဆိုကြရောလို့
ဘီရဝချမ်းသာတွေကိုရေးတဲ့ဆရာတော်ကြီးတွေကဒီလိုဖော်ပြတယ်ကုသိုလ်ကောင်းမှုလုပ်တိုင်းလုပ်တိုင်းကုသိုလ်ပြုစဉ်ကံကျိုးမြင်ကံတရားနဲ့ကံတရားရဲ့အကျိုးသိမြင်နဲ့ကမ္မတက္ကတာတာမာဒိဋ္ဌိဆိုတဲ့အသိဉာဏ်ရှိရမယ်ဒီလိုဆိုဘုလုဒ္ဓကိုယ်နဲ့ဒါတက်ဆိုင်ဟုတ်တယ်လေကိုယ်ရင်နဲ့ဖြစ်သွားတဲ့အရာဒီဒီထုတ်ပြလို့ရတာမှမဟုတ်ဘူးကိုယ်ရင်နဲ့ဖြစ်သွ
เอ้าล่ะเว้ยกูเองสิทธิ์แท้มาวินตัวได้ซ้อนอาฤกูเนี่ยน่ะตัสสัญเนี่ยตุยานเนี่ยมันตัสสัญนี่ครับเนาะพุทธนามาผิดตัวเองกูเนี่ยเว้ยตัสสัญไอ้นี่กูเนี่ยตัสสัญเนี่ยกันเตยาเยไอ้กันเตยาเยอโจติยาဆိုတာရှိတယ်လို့အတိမပြုတယ်တိတယ်အဲ့ဒီညံမျိုးကိုညာနာတံမျိုးကိုခေါ်တယ်ညာအဲ့ဒီညံမျိုးเนี่ยရှင်ပြီးတော့ဖြစ်တဲ့ကုသိုလ်ညာနာတံမျိုးကုသိုလ်ကို ညာနဲ့အတိညာနဲ့ရှင်ပြီးတော့လှုပ်တယ်လို့ဆိုလို့သူများခိုင်းလို့ထလှုပ်လိုက်တာဘာမှလည်းမသိဘူးလှုပ်လိုက်တယ်ဆိုတာမျိုးဥပမာမဲ့ကလေးတွေလူကြီးတွေဟဲ့လှုပ်လိုက်လှုပ်လိုက်ဆိုလှုပ်လိုက်။ဘာမြဝန်တာတော့လှုပ်တယ်ဒါပေမဲ့ဒီကုသိုလ်ကံရဲ့အကျိုးတရားရှိတယ်လို့ကလေးကမသိဘူး။အဲ့ဒါမျိုးကြတော့ညာနာဝေပယုတ်လို့ခေါ်တယ်။အေးသိသိနဲ့ဒီကုသိုလ်ကောင်းမှုကလုံးတဲ့လုံးတဲ့က
ကိုယ်ကိုယ်နဲ့ရောက်လာမှလို့ဒီလိုသိတာညာနာအတိညာလို့ခေါ်တယ်အဲ့ဒီအတိညာနဲ့ရှင်တွဲလာတဲ့ကုသိုလ်ကကုသိုလ်တွေထဲမှာစွမ်းအားကြီးမာတဲ့ကုသိုလ်တစ်ခုဖြစ်တယ်အကျိုးပေးတဲ့အခါမှာခုနကအတိညာမပါတဲ့ကုသိုလ်နဲ့အတိညာပါတဲ့ကုသိုလ်ဟာကွဲပြားခြားနားမှုရှိတယ်ညာဆိုကွဲပြားခြားနားမှုရှိတယ်ညာနာတံမယုတ်လို့ဆိုတဲ့အတိညာရှိလာပြီဆိုလို့ရှိရင် ชิลิยาชิลิยาบัวมาอติญญ์จั่วว่าได้ปุคคุမျိုးဆိုတဲ့โจ้ปี้เลยเนาะနောက်တစ်ခုကဒါနကောင်းမှုလုံနေတဲ့အခါမှာသူများကနှိုးဆော်တိုက်တွန်းလို့လှုပ်ထောင်မှုပဲနေမိမိကိုယ်တိုင်ကိုယ်ကဆန္ဒရှိလို့လှုပ်ဆန္ဒကလည်းထက်တန်တယ်ဆန္ဒထက်တန်တဲ့အတိုင်းစိတ်အားဆိုင်မှုလုံလဝီရိယလည်းပါတယ်စိတ်အားဆိုင်မှုဝီရိယဆိုတော့လည်းရှိတယ်ဝီရိယရှိတဲ့အတိုင်းပဲစိတ်တက်ကနောက်တွန့်သွားတာမျိုးမရှိဘူး စိတ်တက်ကလည်းခိုင်းပါတယ်အေးလောတဲ့လောထိုက်တဲ့အလုပ်လို့တည်တဲ့ဝိမာန်သဆိုတဲ့ပညာလည်းပါတယ်ကိစ္စတစ်ခုအောင်မြင်ပြီးစီးမှုအတွက်ကဓမ္မတိဆန္ဒရှိရမယ်ဓမ္မနှစ်ဆန္ဒရှိတဲ့အတိုင်းကြိုးပမ်းအထောက်မှုရှိရမယ်ဓမ္မသုံးကြိုးပမ်းအထောက်တဲ့အခါမှာစိတ်တက်ချမ်းခိုင်မှုရှိရမယ်ဓမ္မလေးအသိပညာရှိရမယ်လို့ဆိုတဲ့ဒီ 84ခါရိကလို့ဆိုတဲ့ကုသိုလ်မျိုးဖြစ်လာတယ်နော်ဒီ85၄ပါးကိုပဲပဋ္ဌာန်းပါဠိတော်ကြတော့အဓိပတိပစ္စယောလို့ဆိုပြီးတော့ဟောတာတခါတည်းဆန္ဒကကြီးကဲပြီးတော့ဆောင်ရွက်သွားတယ်ဆန္ဒကြောင့်ဖြစ်သွားတယ်တခါတည်းကြိုးပမ်းအထောက်မှုကြောင့်ဖြစ်သွားတယ်တခါတခါစိတ်ရဲ့စွမ်းအားကြောင့်ဖြစ်သွားတယ်တခါတည်းကြတော့ဝိမာန်တလို့ဆိုတဲ့ပညာရဲ့စွမ်းအားနဲ့ဖြစ်သွား ဆန္ဒဝိရိယစိတ်တဝိမာန်တလက်ကြကြီးဆိုးသွားတယ်အဓိပတိပစ္စည်းလို့ဒီလိုခေါ်တာအေးဆန္ဒကြီးဆိုးနေရင်လည်းအောင်မြင်တာပဲဝိရိယကြီးဆိုးနေရင်လည်းအောင်မြင်တာပဲစိတ်ကခိုင်ကြံ့ခိုင်နေလို့ရှိရင်စိတ်အားထက်သန်နေလို့ရှိရင်လည်းအောင်မြင်တာပဲအသိပညာလွှမ်းမိုးထားရင်လည်းပဲအောင်မြင်တာပဲလို့အောင်မြင်မှုအတွက်ဟောဒီကြီးဆိုးမှု၄ရပ်ကို ပဋ္ဌာန်းပစ္စည်းကြတော့မြတ်စွာဘုရားအဓိပတိပစ္စည်းဟောလို့ဒီလိုခေါ်တာနော်အခုဒီနေ့လှုပ်လိုက်ရတဲ့ကုသိုလ်ကောင်းမှုပါဒီစတင်ပြီးတော့ဆောက်လုပ်တဲ့အချိန်ကနေစပြီ 3300 ကြောင်းလွဲသွားမှုမရှိဘူးကြံ့ခိုင်နေစိတ်တအတိပညာနဲ့လုံးတင်လုံးထိုက်လို့လုံးတယ်သူတင်လူတိုက်တာကိုလူတယ်လို့ဆိုတဲ့ဒီမန္တလို့ဆိုတယ်ဒီကြီးဆုံးမှုတွေကြောင့်အခုဒီအောင်မြင်မှုစင့်တီအောင်ရောက်လာတယ်လို့ဒီလိုစိတ်ထဲမှာနော်အမှန်အပြင်အောင်မြင်တာမဟုတ်ဘူးစိတ်ထဲကဖြစ်ကြရတာစွမ်းအားတက်တည်ရှိလို့ဖြစ်တယ်
ตอนนั้นดีดีไม่ชิวสิงกิสระคือว่าอมยองลงในมุขแค่แค่เลยเราต้องตัวอะไรเดชสุดตัวอะไรเดชยิ่งรู้เช่นนั้นเอเรื่องไม่สบายเนี่ยดูเด็กพี่อมยิ่งพิสงดีที่อ่ะคุณลุยเสียชาลูร้านไหนมีเส้นที่อ่ะยาวอะไรสุดละพิสวงอะไรสิลูที่กันนี่ดูตอนนั้นมาเช่นไรเด็กกูดูสวงอะไรตัดหาสุดเลยยองจิมุปาเลยวิริยาสุดเลย ต้องอะไรบาร์เลยเสียหน้าสุดเลยต้องอะไรบาร์เลยเย็นยาสุดเลยต้องอะไรบาร์เลยอารมณ์วาสุดเลยสมรนัยมุริบาร์ดีเดียร์เลยก็ต้องอยู่ชั้นหนาก็ไม่มีตันหนามาคุยย้อนหน้าบ้างชิดเด็กเชิงอาสาบีก็อยู่ชั้นหนาดีกูทั้งลูกปีไหนเนี่ยสวาสาสายจังมาสิระเดสามีมีเยาวนเนี่ยยาวเด็กเชิงอาสาบีจูบจูดันเลย ที่ตัววัดยาริมีมีเย็นนั้นเราเนี่ยพิเศษเชิงงานนี้สามีมีมีกูก็มีชั้นนั่นอยู่ชิปปงสิมาพิเศษถ้ากูเวกังกันยี่จูยงจีเร่ตัวโบกังกันยี่จูตีมีเน่สุดเลยกรรมฐานกันธรรมะเดชิกูขอดเอริกรรมฐานกันธรรมะเดชิกูชิคันยี่รู้ตัวเจนตัวมีอะไรฮะอ๋อแต่นักกามุลูกจาริตีลาสาวดีจาริมีมีรู้ใจด่าอันยศกรรมฐานบ่าวนะพวกเนี่ยอัตโตจ้ะ แต่นั่นก็มุ่งเลือกจารีเดียวจังเชื่อเลยว่ามาที่เชื่อสารต้องสอนในพิพิวาวาเนี่ยต้องสอนขันธ์กุญญาเลยก็อย่าดูดีบุญเนี่ยยาวจัดเส้นนั้นจริงไหมคุณต้องการมุ่งมีชีวิตสิ่งกรรมกรรมจอมลาเลยผมว่าเรียนนี่จารีจะได้สั่นเลยก็ไม่มีความจริงได้จารีอะไรก็ไม่มีอาวุธสิ่งเดียวสุดท้ายหอดาเนี่ยจารีเรื่องเงี้ยดูเงี้ยจารีก็ไม่มีอาวุธใครไม่สิ่งเดียวเลย ผมยังสิ่งออกมาสิ่งเดียวที่สั่งเลยที่ดูเส้นเนี่ยลงเวกว่าจ้ะลงเวกว่าเนี่ยทายาสาตัวอะไรลงเวกว่าเราไปดูเส้นเนี่ยท่าทางตัวเย่ที่อดีตเลยผัวเรียลงนิ่งจ้ะขณะกูที่สมุทรสาบีลงผัวมันลงนิ่งจ้ะเลยนี่ทำอยู่รุ่นนี้จ้ะแต่ผัวไปดูข้าลูกคน ตัวอะไรสโลชินนะพ่อเจ้าทุกข์ขันผัวไปทุกข์ขันลูกคนเนาะที่ว่ายาวตัวเองจะมีโอกาสวันเดียวจะดีสิวิริยะสามสิบตัวแต่ผัวไปทุกข์ขันลูกคนที่ว่ายาวตัวเองที่เดียวกันมีโอกาสลูเลี้ยงไปไปคนนี้จะมาลูกวันนี้ยาวแล้วแต่ดูได้ด้วยฮะกูต้องการลูกท่านดีไหมจ๊ะลูกคนนี้สุดาดียาจ้ะลูกคนนี้สุดีมา ดูดีอย่างที่ดูดีอย่างที่ดีดูดีชีเร่ได้แต่นักการเมืองลูกคนนี้ยากเลยที่เราสอดีคนนี้ยากเลยก็ไม่ทำหน้าพาวนาพ่อแม่คนยากการที่หาลูกคนนี้เสียมันเลยลูกยากลูกเชื่อลูกยากเลยคนนี้เลยก็นี่คือมาเรา human rights สอบีเราจะชาเรียกไปต้องสอบนี่จ้ะแต่แกลูกด่าเดียวเนี่ยคนนี้เนาะพวกกูสมญาเป็นคนชีละ ก็ต้องการเรียนรู้เป็นคนชีลาเรียนรู้ลาจาร์เลยถ้าหาลูกชิ้นเนี่ยคนเยอะดีไหมบ่เนาะเอ้ลูกชิ้นลาบีเราลูกคนเยอะกูสนิทจะต้องมาชาร์เลยพวกกูเรียนจาร์ตานาเลยมันเราไม่กูตีลาเลยมันเศร้าดีไม่กูก็ไม่ทำว่าเราพ่อแม่อาตมูเลยมันเราพูดสุดเลยข้าจาร์ลูกว่าปู่ไรเด็กกูดูกันฮะจะเชื่อยี่เนี่ยเชิงกงด้วยเลยน่าทำแบบเชื่อจีกันเนี่ยยี่ลูกเว้ยยี่ทำแบบเชื่อหูเสียง ฟังตรงเนี่ยเราสงสารเราอีกครั้งหนึ่งเอ้าเราเว้ยเพราะว่าเด็กคุยยาวลาบีเลยสิตรงนั้นเนี่ยเลยสิจะเชื่อว่ายี่ครั้งนั้นหรือครั้งต่อตรงนั้นวิตรงนั้นวิสุดเลยค่ะเราถ้าบาลเลจังมันไม่ใช่เราเลยเช่นใจเสียเด็กเขาจังยากที่รูปชิดจ้ะเนาะแต่จะว่ารูปว่ายาลาเลยค่ะมาแต่นักการเมืองเรียนรู้อะไรที่เราเลยสาวดีอะไรก็ไม่ทำบ้างนะพ่อแม่อัตว่า ลูกชิดเด็กใช่ไหมลูกไหนกูชิดตรงนี้สันนิบาตนะกองลูกไหนครับตีลาสุราเวลาเวกับมันทำบ่าวนาสุราจารมจามุเดนี่ไอ้ลูกชิดเด็กเท่มาเลยเวดูได้เลยเท่มาอีกนี่คือกบามาดูยี่ตั้มองคนนั้นท้องกันชิดาเอ้ยไอ้คนนั้นท้องกันโอ้ลูกเรียเท่มาเลยเวที่ลูกดีไม่ดีเลยปกุรีย้ายชิดาย้ายชิด อันนั้นมันลูกชิดเด็กปกุรีตีลาไม่เศร้าดีชิดเด็กปกุรีอันนี้ไอ้ชิดเลยก็มันทำบ่าวนาปลาเลยปกุศลลงกุเนื้อแล้วจะมันลูก
ကိုယ်တည်းတွေဟာအလွန်ကံကောင်းတယ်ဒီဘက်ကကြည့်ပြီးတော့လေကိုယ့်ကိုယ်ဝမ်းမြောက်ဝမ်းသာဖြစ်ဖို့လေနော်အခုလို့လူတွေဖြစ်လို့လူရဲ့အခွင့်အရေးရတာပြီးကုသိုလ်ကောင်းမှုလုပ်ခွင့်ရတဲ့အချိန်မှာလောကမဲ့ကုသိုလ်တွေဟာဌာနကုသိုလ်ရှိတယ်သီလကုသိုလ်ရှိတယ်ဘာဝနာကုသိုလ်ရှိတယ်ရသော်ဗျာဌာနကုသိုလ်ဆိုဒီမှာကိုယ်ရှိတဲ့ပစ္စည်းတခုအလုံးတစ်စုံကစပြီးတော့ဖွဲ့ချဝေပန
mitasu wa lenen sabu cha piro chui de kanabe ko inare ederi chui de kanabe ko ye mi piriu chui mui taupane kanaku duribe ko ye chui miu mi tingare na chui mui de kanale kanaku dube akulu chui de miuri wodiari surari tape tabiro sira na tamane พระญาติศาสนาเราเนี่ยจုံတွေ့နေတဲ့အချိန်မှာသာသနာတော်မြတ်ကိုပူဆောင်မယ်ဆိုပြီးတော့မောင်မြတ်တဲ့စေရနာနဲ့လောက်တာဒါဒါနာကုသိုလ်ပဲဒါနာကုသိုလ်ဆိုတာပြီးချင်းကံကျင်ကြောင့်ဖြစ်ပေါ်လာတဲ့ကုသိုလ်ဒီကုသိုလ်မြတ်စွာဘုရားသခင်ကိုရောမြတ်ကလူလောကရောက်လာတဲ့ပုဂ္ဂိုလ်တွေဟာစိဝါဥစ္စာပြည့်စုံတဲ့ပုဂ္ဂိုလ်ရှိတယ်လို့မပြည့်စုံတဲ့ပုဂ္ဂိုလ်တွေလည်းရှိတယ်ပြည့်စုံတ
ဒါနဲ့တန်ယုံမှာဌာနတံဘူတာနိဘောဂာနိဘောဂာနိလူတွေရတဲ့အတုံးဆောင်ပစ္စည်းတွေဆိုတာတဲ့ဌာနတံဘူတာနိဌာနကုသိုလ်ဌာနဖြစ်ပေါ်စေဌာနကုသိုလ်ကြောင့်ဖြစ်လာတာတွေပါလို့တချို့ကတော့ထင်တယ်ကိုယ့်ကကိုယ်ဝယ်ထားတာပါဌာနကြောင့်မဟုတ်ပါဘူးလို့နော်ဝယ်စရာမရှိရင်ဘယ်ရရမယ်မေးမယ်ဆိုလို့ရှိရင်အေးရှားထားတာပေါ့အလုံးလုံးလို့ရတယ်အဲ့ဒီအလုပ်ကိုလူတိုင်းရလာလို့မေးကြည့်တော့
ก็สั่งชาไรยาตลาดเลยสมัยเอาแต่ช่วยชาลาไม่เลยกูเรียกเอาชาดีชาลุไม่ยาอะไรก็ลูเรียบาบอย่างวีดเว้นเน็ตเดินลุกย้อนเนาะวีดเว้นกันเน็ตชาไรยาล่ะสมัยเอาอย่าเรียกมายาละนี่จีเรียกชาปูรังโซดีเนาะชาไรไม่ยาไหนมึงเอร่าจ้ะแล้วพี่ชาลุยาเรียกดูจ้ะลูเรียบาบอย่างกังกาวน่ะเอริกังกาวเนี่ยสระ คุณลูกเห็นได้ด้านนั้นก็ตัวที่ลูกหาอุศโลเลยเนาะประมาณลูกมีอยู่ดีก็รู้ว่าเราเรียนเชื่อใจอะไรอย่างนั้นการก้าวเนี่ยการก้าวเนี่ยสุดๆสักเรื่องมันต้องได้สิที่เป็นลูกมีอยู่ดีก็รู้ที่เป็นภาษาวันนี้ก็รู้พยายามจะเข่งอามาตัวเจ้าพยายามจะเข่งอามาล่ะสุดๆแต่เรื่องตัวเจสุตินยังยากอยู่แต่เรื่องตัวคุณลูกถามพยายามจะเข่งอามาเลยลูกสุดๆแต่เรื่องตัวพี่รู้ เจสุตินี่ก็มีอุปเชตอเมริกาไม่ทำบีอเมริกาเจสุไม่ทำเนี่ยเล็ดเดียวทำบีเจสุตินั่นเนี่ยตัวตูนี่ยังจะมีเพื่อเจสุตินอ๋อเอรุลูกูรับมาได้จ้ะรอมันกันเนี่ยดูยูยศพยาเยสุมาอุยาธาโรมันกันเนี่ยดูดูได้กังกาวเนี่ยที่ลูกเจ้าจ้ะเอรุกังกาวเนี่ยสุระที่ว่าลูกเห็นฐานะกาวมุทีละกาวมุปาวนากาวมุ ที่ก้าวมือเรียกเจ้าตัวนี้ตัวมันตัวนี้ละเฮียก็เรียกว่าพ่อท่านกรรมนั้นตัดที่วิปัสสติยดีนะที่น่าปณิดาตายาที่ว่าตัวเดียวมือเราดันจามือเราเสียมือเราสุดเลยค่อยชาเจดีกูไปดูว่าค่อยไปเนี่ยนะกูโกรธแค่ไหนก็ไปดีถ้าอันนั้นตัวว่าจะเส้นอาชีพตัวว่าจะเฮียก็เข่งก็ค่อยไปเรื่อยๆสุดเลยเฮียก็เข่งก็เดียวตัวชนะสิ ยาวตัวเสียสิ่งที่พยายามจะเข่งกูจันเดียวกับจินน้ำหกจินนั่นไหนบุลีตัวเด็กก็มาลูกอาจิมาเส้นอาจิท่านอะไรลูกเนี่ยเสียอะไรลูกดูกับพ่อดูกับย่าอะไรเนี่ยเสียอะไรลูกเนี่ยแต่พี่เสียอะไรลูกเรียกย่าเลยพยายามจะเข่งกับพันนี่เรื่องลูกย้อมไปสู่ลูกสิ่งที่พยายามจะเข่งตัวเราไม่สู้สู้เลยพยายามจะเข่งเชิดเอาเอาลูกเราสิแล้วก็ลูกเรียกย่าสู้เสียงเอาลูกทาราตุเล็กเชิดสิ ปุถุกาเจสุติมาโรชั้นอะไรลูดซูการ์เจสุติงเอาเดินเลยไหมพยายามจะเข็นมาสุดทุกท่านอะไรลูกเนื้อสุเวชิดาเสียอะไรลูกเนื้อสุเอร่อเนื้อสุเย่เจสุติมุขขันยาเวเนเนื้อสุเย่เกย์ชูชามุขขันยามาพิจิตรอากุลูกการลูกย้อนไล่เด็กค่ะปุถุกุปจิตินเสียชีปุถุมาจิตินเสียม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 ชีปุถุมาจิตินเส
ကိုကောင်းအောင်လုပ်ဖို့ပဲလုပ်တယ်ဘုသူမှလည်းချီးမွမ်းစရာမလိုဘုသူမှလည်းအပြစ်တင်စရာမလိုအေးကျေးဇူးတင်စရာဆိုလို့ရှင်ဒါလုပ်တဲ့နဲ့ဒါမလုပ်တဲ့မူလို့ဟောပြောရင်ဟောပြောတဲ့ပုဂ္ဂိုလ်ဆုံးမတဲ့မြတ်စွာဘုရားဘုရားသခင်ကခံရှိတယ်လို့ဘုရားရဘုရားကခံရှိတယ်လို့ဟောထားတယ်ကောင်းတာလုပ်ရင်ကောင်းတာဖြစ်တယ်လို့ဟောထားတယ်လုပ်တင်တာနဲ့မလုပ်တင်တာဖွဲဟောထားတယ်အဲ့ဒါကို
ဟုတ်တာဆိုတဲ့ဖျားကိုကျေးဇူးတင်တယ်။အဲ့ဒါလိုပဲကျေးဇူးတင်ရင်တင်ရမယ်။ကိုယ်ကိုယ်တိုင်သိပြီးတော့အလုံးလုံးကရတယ်ဆိုတာတော့ဒါကမ္မတက္ကဒါသမာဓိ။အခုလို့ဌာနကောင်းမှုလူကြတဲ့အထက်မှာရသော်ဖျားဟောတဲ့ဒေသနာတော်ရပြောမယ်ဆို။အဆောက်အဦးဆောက်လူတာဟာသူကဒီစီကဥစ္စာလူတဲ့အထက်မှာတော့အကောင်းဆုံးလူလို့ဒီလိုခေါ်တယ်။ဒါဖြင့် ဘုရားကဘုလို့အကောင်းဆုံးလူပြောတာလေ။နော်သင်္ကန်းလူတာရှိတယ်၊ဆွမ်းလူတာရှိတယ်၊ကျောင်းလူတာရှိတယ်၊ဆဲလူတာရှိတယ်။အဲ့ဒီမှာကျောင်းဆိုတဲ့အဆောက်အဦးလူတာအကောင်းဆုံးလူဘာလို့ပြောတာလဲ။သေသေးချာချာစဉ်းစားကြည့်။သင်္ကန်းလူတာအဝတ်။အဝတ်ရဲ့လူကိုအကျိုးပြုမှုကဘယ်တိုင်းတာဖြစ်ရှိ။လူတွေမှာအဝတ်တစ်ထည်ဆိုလို့ရှိရင်ဘယ်နှလောက်ဝတ်။နော်ဘယ်နှလောက်ပဲဝတ်ရ။ အဝတ်ကလူကိုအကျိုးပြုတာဘယ်လောက်ပဲရှိတယ်လဲ။ကြွက်ကြည့်လိုက်မယ်ဆိုရင်အင်တာမတ်တူတောင်းတယ်လေ။အဝတ်ဟာအဝတ်ရဲ့အကျိုးပြုမှုကအလွန်နည်းတယ်။နောက်တစ်ခါအစားအစာလူတွေအစားအစာလူမှုရဲ့အကျိုးပြုမှုကဘယ်လောက်ခမင်းအသက်9ရက်လို့9ရက်ပဲသူ့ရဲ့အကျိုးဆက်ရှိတယ်။အဲဒါမသေးတာပြောတာမဟုတ်ဘူးနော်။ခမင်းအသက်9ရက်ဆိုတာစားလိုက်တဲ့အစာကနေပြီးတော့ လူခန္ဓာကိုထိန်းနိုင်တာမိန်တိန်နန့်လုပ်တာ9ရက်လို့ပြောတာနော်။ကိုယ်ဘက်ကဆက်ရှင်နေတာတခြားအကြောင်းနဲ့ maintenance လုပ်ခမင်းအသက်9ရက်ဆိုဒီမှာစားလိုက်တဲ့အစာ9ရက်ထီအောင်တော့ဒီခမင်းကနေအကျိုးပြုထားတယ်လို့ဆိုတာ။ဒါကြအစာငါးခံဆန္ဒပြပြီးတော့40 ရပောင်း60နေသွားတာမသေးဘူး။ခမင်းအသက်9ရက်မှားတယ်လို့ဒီလိုသွားမတွက်လိမ့်မယ်နော်။ခမင်းအသက်9ရက်ကမှန်းနေသူ့ရဲ့ ကျိုးပြုမှုအကျိုးတက်ရောက်မှုကဒီတိုင်းရှိတယ်။အဲ့တော့အစာအာဟာရဆိုပြီးတော့9ရက်ပဲသူအကျိုးပြု။ဒီနောက်မရှိတော့။အဲ့တော့သူကလည်းတူထောင်းတယ်။ဆေးဆိုတာကြတော့ယောဂရှိမှအဓိပ္ပာယ်ရှိတယ်။ယောဂမရှိရင်ဆေးဆိုတာဘာမှမလိုအပ်ဘူး။အဲ့တော့သွမ်းသင်္ကန်းကြောင်းဆေးဆိုတဲ့အထင်းပဲ။ကျန်တဲ့သုံးခုလို့သွမ်းလို့သင်္ကန်းလို့ဆေးလို့ဆိုတာသူတို့ရဲ့အကျိုးတက်ရောက်မှုကအလွန်တူထောင်းတယ်။က
ตาเรียนลงโยมพี่รอดตัว ဒီရမိုးရမရှိတဲ့เจ้าเนี่ยมาลงๆชุนๆนี่รู้สิรู้เยขณะกูอตาเยหาแล้วสู้ปีเด้สู้ราดิอ้าลงกูเจ้าก็ชั้นน่ะหมู่ดิลงๆหมู่เนี่ยชั้นน่ะหมู่ဖြစ်ပေါ်စီท้องเนี่ยแหละปูပြီးတော့อโจเตยเอาหมู่ไปเด้ติงงานเนี่ยแหละปูပြီးတော့อโจเตยเอาหมู่ไปราจอมหมู่รู้ญัสสอนพญาก็เจ้าหมู่ญัสซ้องรู้ทีละหัวเจ้าเนี่ยก็เจ้ามาดิเนี่ยแหละเจ้าเนี่ยส่องสอบပြီးတော့หลุดั้นท่าได้สู้รู้สิ อาจารย์อายุปุญญะเนาะนิพพานญาณสว่าอายุปุญญะเลยนี่กุตุกองค์นี่อ่ะโตเลยเลยสว่าอ๋อกุตุโตเต็มหมู่ด้วยแล้วเว้ยเจ้าก็ปูပြီးတော့อโจปุญญะทีโลยีเว้ยเจ็ดเต็มเนี่ยญัสสอพญาก็ฮ้อล่ะเนาะพญาฮ้อล่ะก็ไอ้หลุปုံสันเนี่ยฮ้อล่ะだจากหมู่เจ้าเนี่ยอโจปุญญะมาจีมาดิแต่เจ้าญัสสอพญาสอนอูหลูล่ะจีมาတော့อโจเจซุหมู่ဖြစ်ပေါ်စီเลย ဆောင်ဦးကဆောင်ဦးတဲ့နေတဲ့ပုဂ္ဂိုလ်တွေကိုဘယ်လိုအကျိုးပြုတယ်လဲလို့ဆိုလို့ရှိရင်ဘေးကအန္တရာယ်ကာကွယ်မှုပေးတယ်ဒီတရားဟောတဲ့တရားဓမ္မတွေရှင်းတဲ့ညို့ကိုအထုတ်တဲ့အခါမှာချမ်းသာတယ်၄နှစ်ထင်စသုခထင်စဇာတိတုံစဝိပတိတုံလို့ဆိုရတယ်ဒီเจ้าဆောင်ဦးတဲ့မှာနေပြီးဘုရားကောင်းမှုလုံးသမျှအပြင်မှာလောက်တာတဲ့ပို့ပြီးတော့ချမ်းသာလွယ်ကူမှုကိုပေးတယ်လို့
เออดูเรื่อยๆดูอะไรเจ้าหนูเนี่ยป้องจ่าสิจ้าจูบจูเจนจูบจูเรื่อยขามาเลยเว้ยแต่ช้าไปสิเรื่อยปูบีก็จีมาเลยจูสาวยันนายยิ้มส์ดูเรื่อยๆจีมาเลยจูเจ้าท้องสิเรื่อยแล้วสาวยันจีมาเนี่ยฐานะเขาไม่รู้คุ้มอยู่ดูเรื่อยๆแล้วว่าไปมีเรื่องเสียเท่ามาวันตาจีนูปีที่เรียบเชื่อปีเรียกอาจารย์ผู้ดูเดียบเชื่อป้าอ๋อจูซาอาทงนายยาพาเสกงดี